ཇུ་ལེ། དེ་རིང་གནས་ཚུལ་གུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆ་གུན། སྲིད་བློན་ན་རེན་དྲ་མོ་དི་དེ་རིང་རང་ངི་མན་ཀི་བཱད་དི་སྒྲིག་རིམ་མི་ནང་ང་རེལ་ཝེ་སི་ཊེ་ཤན་75ཡུལ་དོན་ལ་རང་སྲོག་སལ་མཁན་གུན་ནི་མིང་ངི་ཀ་བོར་ཅེས་དང་ཨོ་གསྟ་ཏི་ཚེས་2ནེ་15ཚུགས་པ་སོ་ཤལ་མི་ཌི་ཡ་པྲོ་ཕའིལ་གུན་ནི་ཀ་མདོག་གསུམ་ཕྱད་དར་བོར་ཅེས་ལ་སྐུལ་མ་མཛད་དེ་ནོག། SSC་རྒྱུགས་སི་ཕི་ཡ་ཇམ་མུའི་ནང་ང་ལ་དྭགས་པ་སློབ་ཕྲུག་གུན་ལ་དུག་སའི་གྲ་སྒྲིག་དང་འབྲེལ་ཏེ་རོགས་སི་ཕི་ཡ་འཛིན་སྐྱོང་གུ་ལམ་མེ་དི་དང་སྤྱི་འཐུས་ཚེ་རིང་བསམ་གྲུབ་གུན་BJP་སི་ཊེཊ་སེ་ཀྲེ་ཊ་རི་ཨ་ཤོག་ཀོལ་དང་ཐུག་ག་མཛད་དེ་ནོག། ཡང་ཤི་ཡ་ཆོས་ལུགས་ལ་བརྟེན་མཁན་མི་མང་གུན་ནེ་དེ་རིང་ནེ་ཕར་ལ་མོ་ཧར་རམ་མི་མྱ་ངན་ནི་ཚོགས་པ་ཚོགས་ཤེས་འགོ་འཛུགས་མཛད་དེ་ནོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། སྲིད་བློན་ན་རེན་དྲ་མོ་དི་དེ་རིང་ཁོང་རང་ངི་མན་ཀི་བཱད་དི་སྒྲིག་རིམ་91པ་བརྒྱུད་དེ་ཡུལ་ལི་མི་མང་གུན་ལ་རང་ངི་བསམ་ཚུལ་གུན་མངོན་བཅུག་ག་མཛད་དེ་ནོག། འི་ཏུས་ཁོང་ངི་རེལ་ཝེ་སི་ཊེ་ཤན་75ཡུལ་དོན་ལ་རང་སྲོག་སལ་མཁན་གུན་ནི་མིང་ངི་ཀ་བོར་ཅེས་སི་སྐོར་ལ་འཕྲོས་ཐུག་ག་མཛད་དོག། དེ་རིང་ངི་མན་ཀི་བཱད་དི་སྒྲིག་རིམ་མི་ནང་ང་ཁོང་ངི་ཡུལ་མི་གུན་ལ་རང་རང་ངི་སོ་ཤལ་མི་ཌི་ཡ་པྲོ་ཕའིལ་ལི་ཀ་ཨོ་གསྟ་ཏི་ཚེས་2ནེ་15ཚུགས་པ་མདོག་གསུམ་ཕྱད་དར་བོར་ཅེས་ལ་སྐུལ་མ་མཛད་དེ་ནོག། ཡང་ཡུལ་ལི་ཆེ་བ་མཐོན་པོ་ཅོ་ཅེས་པོ་སྲིད་བློན་ནི་རྩལ་པ་པི་ཝི་སིན་དྷུ་དང་ནི་རཇ་ཅོ་པྲ་གུན་ལ་བཀྲ་ཤིས་བདེ་ལེགས་ཞུས་ཏོག། 75 वर्ष पूरे करेगा। हम सभी बहुत अद्भुत और ऐतिहासिक पल के गवाह बनने जा रहे हैं। ईश्वर ने ये हमें बहुत बड़ा सौभाग्य दिया है। आप भी सोचिए, अगर हम गुलामी के दौर में पैदा हुए होते, तो इस दिन की कल्पना हमारे लिए कैसी होती? गुलामी से मुक्ति की वो तड़प, पराधीनता की बेड़ियों से आजादी की वो बेचैनी कितनी बड़ी रही होगी। वो दिन जब हम हर दिन लाखों लाख देशवासियों को आजादी के लिए लड़ते, जूझते, बलिदान देते देख रहे होते, जब हम हर सुबह इस सपने के साथ जग रहे होते कि मेरा हिंदुस्तान कब आजाद होगा, और हो सकता है हमारे जीवन में वो भी दिन आता जब वंदे मातरम और भारत माँ की जय बोलते हुए हम आने वाली पीढ़ियों के लिए अपना जीवन समर्पित कर देते, जवानी खपा देते। साथियों, 31 जुलाई यानी आज ही के दिन हम सभी देशवासी शहीद उधम सिंह जी की शहादत को नमन करते हैं। ལ་དྭགས་རང་སྐྱོང་ཚོགས་པ་གླེ་གྲངས་ཉུང་མི་རིགས་སི་སྐོར་རི་འཛིན་སྐྱོང་གུ་ལམ་མེ་དི་དང་པ་ན་མིག་ས་གནས་སི་སྤྱི་འཐུས་ཚེ་རིང་བསམ་གྲུབ་གུན་དེ་རིང་ཇམ་མུའི་ནང་ང་ཇམ་མུ་ཁ་ཆུལ་དང་ལ་དྭགས་ཀྱི་BJP་སི་ཊེཊ་ཇེ་ནེ་རལ་སེ་ཀྲེ་ཊ་རི་ཨ་ཤོག་ཀོལ་དང་ཐུག་ག་མཛད་དོག། ཡང་ཁོང་ངི་ཞུ་བ་ཕུལ་མཁན་ནང་བཞིན་ཨ་ཤོག་ཀོལ་ལི་ལ་དྭགས་སི་སློབ་ཕྲུག་ཀ་གུན་ཇམ་མུའི་ནང་ང་SSC་རྒྱུགས་སི་ཕི་ཡ་སྐྱོད་དེ་ཡོད་དེ་གུན་ལ་རིན་མེད་པ་དུག་སའི་གྲ་སྒྲིག་ཅོ་ཅེས་སི་ཕི་ཡ་རོགས་མཛད་ཅེས་སི་བློ་ཁེལ་སལ་ཨིན་ཞིག། འི་སློབ་ཕྲུག་གུན་ནི་དུག་སའི་གྲ་སྒྲིག་གུན་ཨམ་ཕ་ལེ་ཏྲི་ཀུ་ཊ་བྷ་ཝན་བི་ཝེ་ཀ་ནནྡ་ཅོག་གི་མདུན་ལ་ཡོད་མཁན་ཨ་གར་ཝལ་ས་བྷ་དང་གུར་དྭ་ར་ས་ཧེབ་མ་ཏ་ཅན་ཀོར་ས་མད་གུན་ནི་ནང་མཛད་དེ་ཡོད་དེ་ནོག། འི་ཏུས་འགོ་སྐྱོང་གཉིས་ཀའི་ལ་དྭགས་སི་SSC་རྒྱུགས་བཏང་མཁན་སློབ་ཕྲུག་གུན་ནི་ཚབ་ཞུས་ཏེ་སྐུ་ཞབས་ཀོལ་ལ་འི་ཐོག་ག་རོགས་མཛད་ཅེས་པོ་ཐུགས་རྗེ་ཆེ་ཞུས་ཏོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་འཛིན་སྐྱོང་མུ་བ་རག་ཤཱ་ནག་བི་ཀར་གིལ་ལི་ཏི་ཏི་ཆུ་མིག་དང་བ་རུའི་ནང་ང་ཆུ་ལོག་གི་བཞག་སྟེ་གནོད་སྐྱོན་ལེབ་མཁན་གུན་ནི་ལྟ་རྟོག་ཚད་ལེན་མཛད་དོག། ཡང་གནོད་སྐྱོན་ལེབ་མཁན་ནི་ནང་ཚང་གུན་ལ་རོགས་རམ་སལ་ཅེས་སི་བློ་ཁེལ་སལ་ཏོག། མཉམ་པོ་ཁོང་ངི་འབྲེལ་ཡོད་གུན་ལ་ཆུ་ལོག་གི་བཞག་སྟེ་ཞིང་དང་འདྲེན་ཆུའི་མ་ཡུར་གུན་ནི་མགྱོགས་པ་ཞིག་གསོ་ཅོ་ཅེས་ལ་བཀའ་སལ་ཏེ་ནོག། रिक्वेस्ट किया है। ये जाता है सर ब्रिगेड गांव तक। अच्छा, अच्छा। जो हमारे चामचिंग के चांगरा जाता है। ཀར་གིལ་ལི་གོ་མེན་མོ་ཌེལ་ཌིག་རི་ཀོ་ལེཇ་ཇི་གྲ་སྒྲིག་མཛད་དེ་Education Assistance and Labour Welfare Scheme འི་བརྗོད་གཞིའི་ཀ་ཧ་གོ་ཏང་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་ཏོག། ཨ་ཟ་དི་ཀ་ཨམ་རིད་མ་ཧོ་ཚབ་བི་ཁག་ཞིག་གི་ཚུལ་ལ་གྲ་སྒྲིག་མཛད་མཁན་ནི་ཨི་སྒྲིག་རིམ་མི་ནང་ལ་པ་གུན་ནི་ལས་ཁུངས་སི་ཨེ་སིས་ཊེན་ཊ་ཀ་མི་ཤི་ནར་ར་ཟི་ཡ་ཁ་ཏུན་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་ཏོག། ཨི་ཏོ་གསུང་བཤད་སལ་ལིན་ཅིག་ཁོང་ངི་རྫོང་ངི་ནང་ལ་པ་གུན་ནི་ཕན་བདེ་ཕི་ཡ་འཆར་གཞི་སོ་སོ་དང་ལས་སིར་གུན་ནི་སྐོར་ལ་ཤད་ཟད། Tribal affairs का नहीं कर सकते। और बाय रूल जो है सेंट्रल गवर्नमेंट का और किसी भी स्टेट गवर्नमेंट का, in an academic year एक स्टूडेंट सिर्फ एक स्कॉलरशिप अवेल कर सकते हैं, दो स्कॉलरशिप अवेल नहीं कर सकता, क्योंकि एक स्कॉलरशिप में आपके जितने भी एजुकेशन एक्सपेंसेस आते हैं, फीस है, बुक्स भी उसमें कवर होता है, ट्यूशन फीस भी कवर होता है, तो वो गवर्नमेंट आपको कंपनसेट करता है। लेकिन लेबर के एजुकेशन असिस्टेंस में एक बेनिफिट ये है कि आप उस स्कॉलरशिप के साथ ये वाला भी बेनिफिट जो है Building and Other Construction Welfare Act, तो उस एक्ट में टोटली डिफाइन है कि लेबर कौन होगा, उसका एज, जैसे एज है 18 टू 60 होना चाहिए और एक क्राइटेरिया है कि वो ལ་དྭགས་གཞུང་མངའ་སྡེའི་ཤེས་རིག་སློབ་སྡེ་གླེ་དང་ཡོན་ཏན་ལས་ཁུངས་གཉིས་ཀའི་ཟུང་འབྲེལ་ལ་2022སི་Ladakh Children Theatre Festival ཐོ་རེ་ནེ་ཕར་ལ་ཤེས་རིག་སློབ་སྡེ་གླེ་ལོ་ཙཱ་བ་ཚོགས་ཁང་ངི་ནང་འགོ་འཛུགས་ཆ་ཅེས་ཨིན་ནོག། ཐོ་རེ་ཞག་དང་པོའི་ཞག་ཆུ་མ་ཐང་ངི་འཛིན་གྲྭ་10པའི་སློབ་གྲྭ་ཁང་ངི་ཕྱོགས་ནེ་བརྒྱུད་པ་ཞིག་གི་བརྗོད་གཞིའི་ཀ་ཟློས་གར་ཞིག་གཟིགས་ར་ཕུལ་ཅེས་ཨིན་ནོག། ཨིན་ན་ཙོགས་ལ་ཨོ་གསྟ་ཚེས་11ཚུགས་པ་གླེ་རྫོང་ངི་གཞུང་དང་སྒེར་རི་སློབ་གྲྭ་ཁང་སོ་སོའི་ཕྱོགས་ནེ་བརྗོད་གཞི་སོ་སོའི་ཀ་ཟློས་གར་གུན་ཕི་ཏོག་ཆུ་ཚོད་4པའི་ཀ་གཟིགས་ར་ཕུལ་ཅེས་ཨིན་ནོག། གཡུང་དྲུང་ཐར་པ་གླིང་དགོན་པའི་ནང་དགའ་སྟོན་རྒྱས་པ་ཞིག་གི་གྲ་སྒྲིག་མཛད་ཅེས་ཨིན་ནོག། ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནས་སྤེལ་མཁན་ནི་གསར་སྤེལ་ཡི་གེ་ནང་བཞིན་མདང་གླེ་རྫོང་ནས་ནད་པ་13 མ་ངོ་རྟགས་ཆ་ཅེས་དང་ནད་པ་20 རྒྱལ་མཁན་ནི་ཁྱབ་བསྒྲགས་བཅོས་ཏེ་ཨིན་ནོག། འི་བོ་དང་མཉམ་པོ་དག་སའི་རིང་ལ་ལ་དྭགས་སི་ནང་ང་བསྡོམས་ཀོ་བིད་དི་ནད་པའི་གྲངས་ཀ་123 ཡོད་དེ་ཨིན་ནོག། ཀ་བོའི་ཁྲོད་ནས་ནད་པ་108 གླེ་རྫོང་ནས་དང་ནད་པ་15 ཀར་གིལ་རྫོང་ནས་ཨིན་ནོག། དག་སའི་རིང་ལ་ནད་པ་17 ལ་ཀོ་བིད་སྨན་ཁང་དང་ནད་པ་གཅིག་ག་ཀོ་བིད་ཀེར་སེན་ཊར་ལ་སྨན་དཔྱད་འགྲུལ་ལེན་ཡོད་དེ་ནོག། ཡང་ནད་པ་77 རང་རང་ཁང་པ་སོ་སོ་དང་ནད་པ་14 ཕེ་སི་ལི་ཊི་ཨའི་སོ་ལེ་ཤན་ལ་བོར་ཏེ་ཡོད་དེ་ནོག། རྒྱ་གར་ལ་རང་དབང་ཐོབ་སྟེ་ལོ་75 ལོན་མཁན་ནི་རྩིས་པའི་ནང་ང་རྒྱ་གར་རི་རླུང་དམག་གི་དམག་སྡེའི་ཕྱོགས་ནས་མཁར་གདོང་ལ་ནས་ནིའུ་ལྡི་ལི་ནེ་ཤ་ནལ་ཝར་མེ་མོ་རི་ཡལ་ཚུགས་པ་སའི་ཀི་ལིང་ཨེགས་པི་ཌི་ཤན་ཞིག་གི་གྲ་སྒྲིག་མཛད་དེ་ཨིན་ནོག། ཀ་བོ་དེ་རིང་ཨེར་ཀོ་མན་ཌར་པི་ཀེ་ཤྲི་ཝཱས་ཏ་བའི་ཕྱག་དར་སྟན་ཏེ་ལམ་བཅུག་ག་མཛད་དེ་ནོག། དེ་བོའི་ནང་ཨེར་ཝོ་རི་ཡརས་20འི་ཁག་ལེན་ཨིན་ཅིག་དང་ཨིན་ནོག། All the best. Thank you, sir. ཨིན་ན་གུན་དང་པོ་དེ་རིང་ངི་གནས་ཚུལ་ཐོན། ཇུ་ལེ།